ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་ཚུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། ཨ་ནི་སོང་པ་སང་ན་ད་དེ་ནས་མདང་ནང་ཙོགས་ལ་དེ་ནས་ག་ཁེ་ཏེ་ནང་ཨ་ནི་ང་དང་རྒྱལ་སྲས་ལག་ལེན་37མའི་དེ་ནས་སློབ་ཚན་པོ་ཞུ་བ་ལ་དེ་ནས་མདང་ནང་ས་བཅད་ད་ལྟ་ས་བཅད་མང་པོ་ཚང་མ་ང་མདང་ནང་ཞག་དང་ཞུན་ཅིག་ཡོངས་པིན། ཨ་ནི་དེ་རིང་དེ་ཀ་ན་དེ་ནས་ས་བཅད་ཚང་མ་མ་ཞུ་བ་ད་ག་ཁེ་ཏེ་ནང་ཨ་ནི་ང་དང་མདང་དེ་ཀ་ན་དེ་ནས་ག་ཁེ་ཏེ་ནང་ང་དང་ས་ལེ་དེ་ནས་ག་རྗེས་ཐོབ་ཏུ་རྐྱེན་ངན་ལམ་དུ་ཁྱེར་བ་ལ་ཨ་ནི་ང་དང་ས་བཅད་བཞི་ནང་དེ་ནས་མི་འདོད་པ་ལམ་དུ་ཁྱེར་བ། བཟོད་དཀའ་ལམ་དུ་ཁྱེར་བ། འབྱོར་རྒུད་ལམ་དུ་ཁྱེར་བ། ཆགས་སྡང་ལམ་དུ་ཁྱེར་བ་བཞི། ཨ་ནི་དེ་ན་ཡང་མི་འདོད་པ་ལམ་དུ་ཁྱེར་བ་ལ་མི་རྙེད་པ་ལམ་དུ་ཁྱེར་བ། སྡུག་བསྔལ་ལམ་དུ་ཁྱེར་བ། མི་སྙན་པ་ལམ་དུ་ཁྱེར་བ། སྨད་པ་ལམ་དུ་ཁྱེར་བ། ས་བཅད་རྣམ་པ་བཞི་ཡོད་པའི་ནང་ཨ་ནི་མདང་མི་རྙེད་པ་ལམ་དུ་ཁྱེར་བ་ཟེར་མཁན་པོ་ང་དང་མདང་ཞུས་ཚར་ཧ་ལེ། ད་སོང་པ་སང་ན་ད་དེ་རིང་དེ་ཀ་ན་ང་དང་ཅི་ཞུ་ཅ་ནོག་ཟེར་ན་སྡུག་བསྔལ་ལམ་དུ་ཁྱེར་བ་ཟེར་མཁན་པོ་ཧ་ལེ། འོ་ད་སྡུག་བསྔལ་ལམ་དུ་ཁྱེར་བ་ཟེར་མཁན་པོ་ཅིག་ད་ས་བཅད་ཁོ་རང་པོ་ཅི་གསུངས་ཏེ་ནོག་ཞུས་ན། ཨ་ནི་ག་མི་སུ་དང་སུ་ཞིག་གིས་ང་དང་ཨིན་བ་སྐྱོན་དང་ཅི་དང་ཅང་མེད་ན་ཡང་ཧ་ལེ། ང་དང་ཉེས་པ་དང་སྐྱོན་ཅང་མེད་ན་ཡང་མི་ཞིག་གིས་དོན་དག་མེད་པ་ང་དང་ཨིན་བ་དེ་ནས་གནོད་པ་སྐྱལ་ཅེས། ང་དང་ཨིན་བ་དེ་ནས་གནོད་འཚེ་ཅོ་ཅེས། འོ་ད་ཨི་ཟུག་རེ་ཅོས་བཏང་ན་འོ་ཟུག་གོ་སྐབས་རེ་ང་དང་ཡོང་ངད་པ་སང་ན། ཨ་ནི་ད་དེ་ཙ་ན་ང་དང་བསམ་བློ་བཏང་ཕྱོགས་པོ་ཨ་ནི་ག་ཟུག་ཞིག་དགོས་ས་ནོག་ཟེར་མཁན་པོ་ཅིག་ད་གཙོ་གཙོ་བསམ་བློ་བཏང་ཕྱོགས་ཟེར་ན་ད་ང་དང་མདང་ཞུ་མཁན་ནང་ཙོགས་ལ་རང་ངི་དེ་ནས་ག་རྣམ་དཀར་དགེ་བའི་ལས་པོ་འཆུགས་མ་བཅུག་ག་ཨ་ནི་ག་ནོར་མ་བཅུག་ག་ཅོ་ཅེས། ཡང་མིན་ན་རང་གི་བསམ་བློ་བརྟན་པོ་མཉམ་དུ་བོར་ཅེས་ཧ་ལེ། བསམ་བློ་འཁྲུགས་མི་འཁྲུགས་ཤེས། བསམ་བློ་འགྱུར་བ་མི་ཐེབས་ཤེས། བསམ་བློ་འགྱུར་བ་མི་ཐེབས་ཤེས་ཟེར་མཁན་པོ་ཅིག་ག་ཨ་ནི་ང་དང་བསམ་བློ་བཟང་པོའི་ཕྱོགས་ཤིག་བཏང་ཡོད། བསམ་བློ་རྒྱལ་ལའི་ཕྱོགས་ཤིག་བཏང་ཡོད། འོ་ད་འོ་དེ་ཀུན་བསམ་བློ་ཀུན་འཁྲུགས་མ་བཅུག་ག་ནི་བདེ་མོ་ཅོས་ཏེ་ལུས་ཤེས་ལ། འོ་ད་ཅི་དགོས་སེད་ཀྱག་ཟེར་ན་ང་དང་རྐྱེན་ངན་ལམ་དུ་ཁྱེར་བ་དགོས་སེད་ཀྱག། ཨ་ནི་ད་རྐྱེན་ངན་ལམ་དུ་ཁྱེར་སྟངས་དེ་ལ་མ་མང་པོ་ཞིག་ཡོད་པ་སང་ན་རྐྱེན་ངན་བར་ཆད་ཟེར་མཁན་པོ་ཁེ་ཏེ་ན་ང་དང་སྣ་ཚོགས་པ་ཞིག་ཡོད་དེ་ནོག་ལེ། ད་བདེན་པའི་དེ་ནས་གྲངས་ལས་འདས་པ་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་ཚུགས་པའང་ཡོད་དེ་ནོག་ལེ། ད་འོ་དེ་ཀ་ན་ཨ་ནི་ག་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ཨ་ནི་བདེན་པར་སྤྱོད་འཇུག་ལ་སོགས་པའི་དེ་ནས་ག་ཁེ་ཏེ་ན་ད་ང་དང་ཨ་ནི་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་ཕྱག་ལེན་ཉམས་ལེན་མཛད་མཁན་ནི་ཕྱག་དཔེ་ནང་ཚང་མ་ཕྱོགས་གཅིག་ཏུ་བསྡུམས་ཏེ་ཨ་ནི་བསྡུས་ཏེ་ང་དང་མདུན་ལ་ད་ག་ཁེ་ཏེ་ན་ག་ཕ་མ་ཞིག་གིས་ཨ་ནི་རང་གི་ཕྲུ་གུ་འ་དེ་ནས་ག་ཁར་ཇི་བདེ་མོ་ཅོས་ཏེ་ཨ་ནི་ཐ་ལི་ཀ་བཏང་སྟེ་སྟེར་མཁན་ང་ཙོགས་ལ་འོ་ད་དག་ས་ང་དང་རྒྱལ་སྲས་ལག་ལེན་37མའི་ནང་དེའོ་གསུངས་ཏེ་ཡོད་དེ་ནོག་ལེ། སོང་པ་སང་ན་ད་དེ་རིང་དེ་ཀ་ན་ཨ་ནི་ག་ཁེ་ཏེ་ན་ཧ་ལེ་དེ་ནས་ག་མི་འདོད་པ་ལམ་དུ་ཁྱེར་བ་ལ་ང་དང་བཞི་ཡོད་པའི་ནང་དང་པོ་མདང་ཞུས་ཚར། ད་དེ་རིང་མི་རྙེད་པ་ལམ་དུ་ཁྱེར་བ་སྐོར་ལ་མདང་ཞུས་ཚར་ཧ་ལེ། ག་མི་ཞིག་གིས་ང་དང་རྒྱུ་ནོར་ལོངས་སྤྱོད་ཅ་ལག་ཚང་མ་ལྐོག་སྟེ་ཁྱེར་ན། ཧམ་པ་ཅོས་ཏེ་ཁྱེར་ན། དབང་ཡོད་བཏང་སྟེ་ཁྱེར་ན། འཕྲོགས་ཏེ་ཁྱེར་ན། འོ་དེ་ཀ་ང་དང་འོ་དེ་ཙ་ན་གནས་སྐབས་ཅིག་ཤར་ན་འོ་དེ་ཀ་ན་ང་དང་བསམ་བློ་ཅི་བཏང་ཡིན་ཟེར་མཁན་པོ། ད་དེ་རིང་དེ་ཀ་ན་ཅི་གསུངས་ཏེ་ནོག་ཟེར་ན་སྡུག་བསྔལ་ལམ་དུ་ཁྱེར་བ་ཧ་ལེ། འོ་ད་སྡུག་བསྔལ་ལམ་དུ་ཁྱེར་བ་ཟེར་མཁན་པོ་ཅིག་ང་དང་སྐྱོན་དང་ཉེས་པ་ཙམ་འང་ཅང་མེད་པ་མི་ཞིག་གི་ཨིན་བ་དོན་དག་མེད་པ་སྡུག་བསྔལ་བཏང་ན། མི་ཞིག་གི་ཨིན་བ་དོན་དག་མེད་པ་ཐུབ་ཚོད་བཤད་ན། མི་ཞིག་གི་དོན་དག་མེད་པ་ཨིན་བ་དབང་ཡོད་བཤད་དེ་རྡུང་ཅེས་རྒྱབ་ཅེས། འོ་ད་ཨི་ཟུག་རེ་ཅོ་ན་དེ་ཙ་ན་འོ་ད་ང་དང་སེམས་པོ་ཡང་མ་འཁྲུགས་ཤེས་བོར་ཤེས་ལ། ཨ་ནི་རང་གི་དགེ་བ་དགེ་སྦྱོར་རྣམས་མ་ཉམས་པར་བོར་ཅེས་ལ། འོ་ན་ང་དང་ཅི་ཅོ་དགོས་ས་ནོག་ཟེར་མཁན་པོ་ཅིག་འོ་ད་དེ་རིང་འོ་དེ་སྐོར་ལ་གསུངས་ཏེ་ནོག། དེ་ན་ན་ཙོགས་ལ་མདང་ངེ་ཞང་ཡི་ཀ་ན་ཨ་ནི་ཅིག་གི་ཟིན་ན་དྲི་བ་སལ་ཏེ་འདུག། ཧྲོ་མི་ཡོང་ཅེས་ལ་ཐབས་ལམ་ཅི་ཞིག་བསྟེན་དགོས་ས་ནོག་ཟེར་ཏེ། འོ་ད་དེ་ལན་པོའང་དེ་རིང་འདི་ན་ཚིགས་པོ་ངེ་དང་ང་དང་ཡི་ཀ་ན་ལན་བཏབ་ཡིན་ཅིག་ཡོངས་ཏེ་ནོག་ཧ་ལེ། འོ་སོང་པ་སང་ན་ད་དེ་ན་ང་དེ་རིང་ཡི་ང་དང་དེ་ནས་ལག་ལེན་37མའི་རྩ་བ་འོ་ཅི་ནོག་ཟེར་ན། བདག་ལ་ཉེས་པ་ཅུང་ཟད་མེད་བཞིན་དུ། གང་དག་བདག་གི་མགོ་བོ་གཅོད་བྱེད་ནའང་། སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། བདག་ལ་ལེན་པ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། འོ་ད་བདག་ཟེར་མཁན་པོ་ང་དང་ཚང་མ་མཁྱེན་ན་ནོག། ད་ཞག་དང་དེ་ཀུན་མཁྱེན་དགོས་ཤེས་སང་ཡིན་ནོག། ང་ཟེར་ཏེ་ནོག་ཧ་ལེ། བདག་ལ་ཟེར་ན་ང་ལ་ཟེར་ཏེ་ནོག། འོ་ད་ག་རྒྱལ་སྲས་བྱང་ཆུབ་སེམས་དཔའ་ཡིན་ན་ཡང་འདྲ། འོ་ད་ང་དང་སོ་སྐྱེ་ཐ་མལ་པ་ཡིན་ན་ཡང་རྒྱལ་སྲས་བྱང་ཆུབ་སེམས་དཔའི་ལམ་ལ་སློབ་མཁན་ རྒྱལ་སྲས་བྱང་ཆུབ་སེམས་དཔའི་ལམ་ལ་དེ་ནི་བདེན་པ་དགའ་བ་དང་ཡི་རང་དང་རྗེས་སུ་ཡི་རང་ཡོད་དགའ་བ་ཡོད་མཁན་དེ་ལམ་པའི་ནང་ང་ཏང་འགྲུལ་སྙིང་འགྲོ་མཁན་ནི་ང་ཏང་མི་ངོ་སུ་དང་སུ་ཞིག་ཡིན་ན་ཡང་ཧ་ལེ་བདག་ལ་ཉེས་པ་ཟེར་ན་སྐྱོན། ཧ་ལེ་འོ་བདག་ལ་ཉེས་པ་ཅུང་ཟད་ཟེར་ན་ཙ་པིག་ཀྱང་ཧ་ལེ་ཙ་པིག་ཞིག་མེད་བཞིན་དུ། འོ་ང་ཏང་རང་བདེ་མོ་བཅོས་ཏེ་འདུག་སྟེ་ཡིན་ལུགས་ཚུལ་ལྡན་བཅོས་ཏེ་བཟང་པོ་ཡ་རབས་བཅོས་ཏེ་འདུག་སྟེ་སྐྱོན་ཉེས་པ་ཅུང་ཟད་ཀྱང་མེད་ན་ཡང་ཟེར་ཏེ་ནོག་ཧ་ལེ། གང་དག་ཟེར་ན་མི་སུ་དང་སུ་ཞིག་གིས་ཟེར་ཏེ་ནོག་ཧ་ལེ། གང་དག་བདག་གི་མགོ་གཅོད་བྱེད་ན། འོ་ད་ང་ཏང་ཨིན་བ་རྡུང་ཅེས། འོ་བེར་ཀ་བཏང་ཅེས། ད་དེ་ནས་ག་ཁེ་ཏེ་ན་ད་ཨིན་བ་ཧ་ལེ་ད་དེ་ཐ་ན་བཟུང་སྟེ་ང་ཏང་དེ་ནས་རྐང་པ་ལག་པ་དེ་ནས་རྨ་ཅི་དོང་ཐོན་ཅེས། འོ་ད་ཨི་ཟུག་གི་ངེས་ང་ཏང་ཨང་བ་ཅང་བཅོས་ཏེ་མེད་ན་ཨིན་བ་འོ་ཟུག་རྡུང་རྒྱབ་བཏང་ཅེས། འོ་ཟུག་སྤེ་ར་ཚིག་ངན་ཅི་དོང་ཟེར་ཅེས། འོ་ད་དེ་ནས་ག་ཅི་ཞིག་གནོད་པ་ཅི་དང་ཅི་ཞིག་སྐྱལ་ན་ཐ་ན་བཟུང་སྟེ་རང་གི་རྐང་པ་བཅད་དེ་ནང་འདྲ་རང་གི་ལག་པ་བཅད་དེ་ནང་ད་དེ་བ་སང་ཆེ་ས་ན་བཟུང་སྟེ་རང་གི་སྲོག་གཅོད་དེ་ནང་མགོ་བཅད་ན་ཡང་། འོ་གང་དག་བདག་གི་མགོ་གཅོད་བྱེད་ན། ད་མདོར་བསྡུ་ན་མགོ་བཅད་པ་ཟེར་ན་ང་ཏང་ད་དེ་བ་སང་གནོད་པ་ཆེ། ང་ཏང་མི་ཚེ་ཚེ་གཅིག་ག་དལ་འབྱོར་གྱི་མི་ལུས་ཐོབ་སྟེ་ཡང་མིན་ན་ང་ཏང་ལུས་རྟེན་བཟང་པོ་ཞིག་ཐོབ་སྟེ་དེ་ཀ་མགོ་བཅད་བཅད་ས་སང་གནོད་པ་ཆེ་ཞིག་ཅང་མེད་ཀྱག་ལེ། འོ་སོང་པ་སང་ན་ད་བདག་གི་མགོ་ཐ་ན་བཟུང་སྟེ་འོ་ད་ག་ཟུག་བཙོག་པོ་ཞིག་བཅོ་ནའང་ཟེར་ཏེ་ནོག་ཧ་ལེ་ད། འོ་ག་ཟུག་བཙོག་པོ་ཞིག་བཅོ་ན་ཡང་ག་ཟུག་དེ་ནས་ང་ཏང་ཨིན་བ་གནོད་འཚེ་ཞིག་བཅོ་ན་ཡང་འོ་སྙིང་རྗེའི་དབང་གིས། འོ་ད་སྙིང་རྗེའི་དབང་གིས་ཟེར་ན་ད་དག་ས་རང་ང་ཏང་ཁ་ཏང་ཟེར་པོ་ཁོ་ང་ཏང་སྙིང་རྗེ་ག་ཟུག་གི་སྐྱེན་ཁོས་ངའི་ཀ་ན་རྐང་པ་བཅད། དེའང་ཁོ་རང་ད་རུང་ཧྲོ་ཁོང་ཁྲོ་ལངས་ཏེ་ང་ཕན་པའི་བསམ་བློ་ད་ཨ་ཟེ་ག་བོར་པ་མཐའ་གཅིག་ཏུ་གནོད་པའི་བསམ་བློ་ཁུར་ཏེ་ངའི་དེ་ནས་རྐང་པ་བཅད། ངའི་ལག་པ་བཅད། ངའི་མགོ་བཅད། སོང་པ་སང་ད་དེ་ལ་ང་ཏང་སྙིང་རྗེ་སྐྱེ་ཅེས་པོ་ལྷ་མོ་ཅིག་མེད་ཀྱག་ལེ། ང་ཏང་དུས་རྒྱུན་ན་སྙིང་རྗེ་སྐྱེ་ཙ་ན་སྙིང་རྗེ་ག་རང་ང་ཆགས་པའི་ཡུལ་ཡང་མིན་ན་རང་ང་ཨིན་བ་ཕན་ཐོགས་ཤ་བཅོ་ཅ་བཅོས་མཁན་ངོ་ལ་ཡང་མིན་ན་ནི་ཉམ་ཐག་པའི་སེམས་ཅན་ངོ་ལ་ང་ཏང་སྙིང་རྗེ་སྐྱེ་ཅེས་པོ་ཙ་པིག་ལྷ་རིག་གི་ནོག་ལེ། འོ་ད་རང་ང་ཨི་ཙམ་དེ་ནས་གནོད་པ་སྐྱལ་ལེན་ཅིག་ཨི་ཙམ་གནོད་འཚེ་བཅོན་ཅིག་འོ་ད་དེ་ན་ཙོགས་ལ་རང་ཡང་མེད་ན་ཡང་རང་ངི་དེ་ནས་གཉེན་དྲུང་པོ་བ། རང་ངི་ཕ་མིང་བུ་སྲིང་ལ་ད་ཐ་ན་བཟུང་ད་ང་ཏང་སུ་དང་སུ་ཞིག་ཡིན་ན་ཡིན་ནོག་པ། འོ་ཕ་མ་ཞིག་ཡིན་ན་རང་གི་ཕྲུ་གུ་ཨ་ཡི་དེ་འོ་ཞིག་ན་མི་ཡང་མི་ཞིག་གིས་གནོད་པ་བཅོ་གནོད་པ་སྐྱལ་ཨན་པོ་ཅིག་རྡུང་ཨན་པོ་ཅིག་ཨེ་ནི་ཕ་མ་བཟོད་ད་མེད་ནོག་ལེ། ད་དེ་ལ་ང་ཏང་ཧྲོ་ཁོང་ཁྲོ་ཡོང་ང་ནོག་ལེ། འོ་སོང་པ་སང་ན་ད་འོ་དེ་ཙ་ན་ང་ཏང་སེམས་པོ་མ་འཁྲུག་ག་དགོས་སེད་ཀྱག་ད་སེམས་པོ་ཁེ་ཏེ་ན་རང་གི་དུས་རྒྱུན་ན་བསམ་བློ་བཏང་ཕྱོགས་ག་ཟུག་ཞིག་ཡོད་ན་འོ་དེ་ན་ལུས་ཤེས་སི་འོ་ད་ཐབས་ལམ་པོ་ཅི་ནོག་ཟེར་ན་འོ་ད་དག་ས་འདི་ཀ་ན་འོ་དེ་གསུངས་ཏེ་ནོག་ཧ་ལེ། ད་སྙིང་རྗེའི་དབང་གིས་ཟེར་པོ་ཅིག་འོ་ན་ཁོ་ལ་ད་སྙིང་རྗེ་སྐྱེ་དགོས་ཏེ་ནོག་གསུངས་ཏེ་ནོག་འོ་ད་ཨིན་བ་ཧ་ལེ་གནོད་པ་སྣ་ཚོགས་པ་ཞིག་སྐྱལ་ལེད་ཀྱག་ཨིན་བ་གནོད་འཚེ་སྣ་ཚོགས་པ་ཞིག་བཅོས་ཀྱག་ད་ཨང་བ་སྙིང་རྗེ་སྐྱེ་དགོས་པ་སང་ན་ཧྲོ་མ་ཡོང་ཟེར་ཏེ་ནོག་ད་སྙིང་རྗེ་སྐྱེ་ཟེར་ཏེ་ནོག་འོ་ན་ཧྲོ་ཡོང་དགོས་པ་ཁོ་ང་ཨིན་བ་དེ་ནས་ག་ཁེ་ཏེ་ན་ཙམ་ཞིག་གནོད་པ་སྐྱལ་ལ་མི་ནུག་ཟེར་པོ་ཅིག་ད་འོ་དེ་ཁེ་ཏེ་ན། དཔེར་ན་ད་ང་ཏང་དང་སྔན་ལ་ཞུས་པིན། ད་གལ་ཏེ་ང་ཏང་བསམ་བློ་དུས་རྒྱུན་ན་བསམ་བློའི་ན་ཚད་འགྲིག་ཙམ་སླེབས་མཁན་ཅིག་ཨེ་ནི་ཆོས་ཀྱི་གོ་རྟོགས་འགྲིག་ཙམ་ཡོད་མཁན་ཅིག་ཨེ་ནི་བསམ་བློ་བཏང་ཤེས་མཁན་ཅིག་ཡིན་ན་ད་དེ་ལ་སྙིང་རྗེ་སྐྱེ་ཉན་ཅེས་ཡོད་ཀྱག་ག་ཟེར་ན་དེ་བརྒྱ་ཆ་100་ཡོད་དེ་ནོག་ཧ་ལེ། འོ་ག་ཟུག་གི་ཡོད་དེ་ནོག་ཟེར་པོ་ཅིག་སྙིང་རྗེ་ཁེ་ཏེ་ན་ད་ཁོ་ཉོན་མོངས་པའི་དབང་དུ་སོང་སྟེ་ང་ཨི་ཙམ་གནོད་འཚེ་བཅོས་ཏེ་ནོག་ཧ་ལ་བསམ་སྟེ། འོ་ད་བདེན་པ་ང་ཏང་བཀའ་དང་བསྟན་བཅོས་སི་ཕྱག་དཔེ་ངོ་ནས་ན་ཉོན་མོངས་པ་ཟེར་མཁན་པོ་ཧ་ཅང་ཤུགས་ཆེན་མོ་ནོག་བསམ་མཁན་པོ་ཡོད་པ་སང་ན་ཨེ་ནི་ད་ཧ་ཅང་ཤུགས་ཆེན་མོ་ཡིན་མཁན་པོ་གསུངས་ཏེ་ཡོད་པ་ནང་བཞིན་ཅིག་འོ་ད་ཡིན་མཁན་པོ་ང་ཏང་ར་འཕྲོད་དེ་ནོག་ད་ཧ་ལེ་བདེན་པའི་ཁོས་ང་ཨི་ཙམ་ཉོན་མོངས་པའི་གཞན་དབང་དུ་སོང་སྟེ་ང་ཨི་ཙམ་གནོད་པ་བཅོ་རུག་ང་ཨང་བ་ཅང་མ་བཅོ་ན་ཨིན་བ་ཨི་ཙམ་གནོད་པ་བཅོ་རུག་སོང་པ་སང་ན་ཁོ་ཉོན་མོངས་པའི་གཞན་དབང་དུ་སོང་སྟེ་འདུག་ཧ་ལ་བསམ་སྟེ་འོ་ཨང་བ་སྙིང་རྗེ་སྐྱེ་ཉན་ཅེས་ཡོད་ཀྱག་དཔེར་ན་ད་དེ་དཔེ་ལ་ང་ཏང་ཅི་བོར་ཡིན་ཟེར་ན་དཔེར་ན་མི་ཞིག་སྨྱོན་པ་ཡིན་ན། ཧ་ལེ་སེམས་མ་འཛིན་པ་སོང་སྟེ་ཡོད་ན་སེམས་སྨྱོས་ཏེ་ཡོད་ན། ད་ཁོས་ང་ཏང་ཨིན་བ་ཨེ་ནི་ཙམ་ཞིག་གནོད་པ་ཅི་དང་ད་ཅི་དང་ཅི་ཞིག་བཅོས་ན་ཡང་། འོ་ད་དེ་ནས་ང་ཏང་ཁོ་ཨ་སྙིང་རྗེ་སྐྱེ་ཉན་ཅེས་སི་དེ་རུ་གོ་སྐབས་པོ་མང་ང་རིག་ཡོད་དེ་ནོག་ཧ་ལེ། སྡིག་པ་རིག་ཧ་ལ་ད་སྨྱོས་པ་སང་ན་ཨི་ཟུག་བཅོས་ཏེ་ནོག་བསམ་མཁན་པོ་ཡོང་ང་ཏང་ཡོང་ཅེས་ཡོད་དེ་ནོག་ཧ་ལེ། འོ་ད་ཅི་ནོག་ཟེར་ན་འོ་དེ་ཙ་ན་ང་ཏང་བསམ་བློ་ཅི་ཞིག་བཏང་ཡོད་ཀྱག་ཟེར་ན་པོ་ཅིག་ཁོ་རང་ཁག་མེད་ཀྱག་ཁོའི་སེམས་པ་བོ་མ་འཛིན་ཁོའི་སེམས་པ་བོ་སྨྱོས་པ་སང་ན་ང་ཨི་ཟུག་བཅོས་ཏེ་ནོག་ཁོ་རང་སྡིག་པ་རིག་མ་ཤེས་ས་བཅོས་ཏེ་ནོག་བསམ་མཁན་པོ་ཡོང་ཡོད་པ་སང་ན་ཨེ་ནི་ཨང་བ་སྙིང་རྗེ་བསམ་མཁན་པོ་ང་ཏང་ཡོང་འཁོར་ཉན་ཅེས་ཤིག་ཡོད་དེ་ནོག་ཧ་ལེ། ད་དེ་འཁོར་ཉན་ནས་ན་ད་ཨིན་འོས་པའི་གང་ ཧ་ལེ་རང་ཨིན་བ་གནོད་པ་ག་ཟུག་ཞིག་ཆེ་ཆུང་རང་ཁྱིམ་མཚེས་ཨིན་འགྲོ་རང་གཉེན་དྲུང་ཨིན་འགྲོ་ཡང་མེན་ན་ཡང་ཕི་ལོག་མི་སུ་དང་སུ་ཞིག་ཨིན་བ་གནོད་པ་ག་ཟུག་ཞིག་སྐྱོད་ལེ་ན་ད་སྡིག་པ་རིག་ཧ་མ་གོ་བའི་དབང་གིས་ཧ་ལ། ཨིན་ན་ཟུག་ཁོ་རང་འདི་ཉོན་མོངས་པའི་ཁོའི་སེམས་པོ་ཁྱོད་ན་ཉོན་མོངས་པའི་དབང་དུ་སོང་། ཡང་མེན་ན་འདོད་ཆགས་ཀྱི་དབང་དུ་སོང་། ཡང་མེན་ན་ནི་ཞེ་སྡང་གི་དབང་དུ་སོང་། ཡང་མེན་ན་ནི་ཕྲག་དོག་གི་དབང་དུ་སོང་སྟེ་འོ་ད་ཨི་ཟུག་བཅོས་ཏེ་ནོག། ད་ཉོན་མོངས་པའི་དབང་གིས་ཨི་ཙམ་ང་ཁོས་ང་ཨི་ཙམ་བཅོས་ཏེ་ནོག། ད་དེ་ང་ཨིན་བ་ཅི་དང་བཅོས་མཁན་གྱི་རྣམ་སྨིན་གྱི་འབྲས་བུ་ཁྱེར་ཏེ་ན་འོ་དེ་ནི་ཁོ་རང་མ་འོངས་པ་ན་སྡུག་བསྔལ་ཡོང་ཅེས་སི་རྒྱུ་ཞིག་བསགས་ཏེ་ནོག་ཧ་ལ་བསམ་མཁན་པོ་ཅིག་ཨེ་ནི་ད་དེ་ཀ་ན་ང་དང་སྙིང་རྗེ་སྐྱེ་ཉན་ཅེས་ཡོད་ཀྱག་ལེ། འོ་ད་སྙིང་རྗེ་སྐྱེ་ཉན་ནེད་ན་ཨེ་ནི་སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། འོ་ད་སྙིང་རྗེ་སྐྱེས་པ་སང་ན་ཨེ་ནི་ད་ཁོས་ང་བརྟེན་ཏེ་སྡིག་པ་ཙམ་ཞིག་བསགས་ཏེ་ཡོད་ན་ཡང་དེ་སྡིག་པའི་ལས་ཀྱི་རྣམ་སྨིན་གྱི་འབྲས་བུ་ཁྱེར་ཏེ་ན་ང་རང་ང་སྨིན་པར་ཤོག། ཁོ་སྡིག་པ་རིག་ག་མ་སྨིན་པར་ཤོག། ཁོ་སྡིག་པ་རིག་མ་ཤེས་ས་བཅོས་ཏེ་ནོག། ཁོ་སྡིག་པ་རིག་ཉོན་མོངས་པའི་གཞན་དབང་དུ་སོང་སྟེ་བཅོས་ཏེ་ནོག། འོ་ད་འདོད་ཆགས་ཞེ་སྡང་གཏི་མུག་གསུམ་ཁྱེར་ཏེ་ན་བདེན་པ་ང་དང་དགྲ་བོ་ཨིན་ནོག་ཟེར་དོ། ཨིན་ན་ཨིན་ནོག། ཁོ་རང་ཁོ་རང་གནོད་མཁན་ཁོ་རང་ད་ང་གནོད་མཁན་བཅོས་ཏེ་ང་གནོད་པའི་བསམ་བློ་ཁུར་ཏེ་བཅོས་ཏེ་ནོག། ད་དོན་དག་དངོས་པོའི་གནས་ཚུལ་ལ་ཁོ་རང་ང་གནོད་དེ་ནོག། དེ་ཀ་ན་ང་ཁོས་ཨིན་བ་གནོད་སྐྱེལ་བཅོས་མཁན་པའི་བཞག་སྟེ་ཁོ་རང་ཙམ་ཞིག་སྡིག་པ་བསགས་ཏེ་མེད་ཀྱག། ཁོ་རང་ཙམ་ཞིག་ལས་ངན་བསགས་ཏེ་མེད་ཀྱག། ཁོ་ལས་རྒྱུ་འབྲས་ཟེར་མཁན་པོ་ལ་བསླུ་བ་མེད་པ་སང་ན་ལས་རྒྱུ་འབྲས་ཟེར་མཁན་པོ་ཁྱེར་ཏེ་ན་ནོར་འཁྲུལ་མེད་པ་སང་ན་འོ་ད་དེ་རྣམ་སྨིན་གྱི་འབྲས་བུ་ཞག་ཤིག་ན་ཞག་ཤིག་ཁོ་རང་ཅི་བས་ཏེ་མྱོང་ཆ་ནོག། སྡིག་པ་རིག་ད་མ་ཤེས་པའི་དབང་གིས་འོ་ད་ཨི་ཙམ་ལས་ངན་བསགས་འདུག་ཧ་ལ་བསམ་སྟེ་ཨེ་ནི་ཁོ་སྙིང་རྗེ་སྐྱེ་ན། འོ་ད་དེ་ཡི་སྡིག་པ་རྣམས་བདག་ལ་ལེན་པ་ཟེར་ན། འོ་ད་དེ་ལས་ཀྱི་སྡིག་པའི་རྣམ་སྨིན་གྱི་འབྲས་བུ་ཁྱེར་ཏེ་ན་ཁོ་མ་སྨིན་པ་ང་སྨིན་པ་ཤོག་ཟེར་ཏེ་ང་དང་འོ་ཟུག་བསམ་བློ་བཏང་ན་འོ་ད་ང་དང་གོ་མེ་ཀ་ཁྱེར་ཏེ་ན་ང་དང་སེམས་པོ་འཁྲུགས་ས་མེད་ཀྱག་ད། འོ་དཔེར་ན་ད་དེ་ན་ནང་ཙོགས་ལ་དག་ས་འདི་ཀ་དང་ཡི་ཀ་ར་ཁོང་དྲི་བ་བོར་མཁན་ལ་ག་ཁྱེར་ཏེ་ན་ཧྲོ་མི་ཡོང་། ཧྲོ་ཡོང་ཙ་ན་ནམ་ཞིག་ན་ང་དང་ཡང་མེན་ན་སེམས་ལ་མི་ཞིག་གིས་མ་དགའ་མཁན་ནི་ལས་ཤིག་བཅོས་ན་འོ་དེ་ཀ་ན་ང་དང་ཧྲོ་ཡོང་ང་ནོག། ཡང་མེན་ན་ཨིན་བ་གནོད་འཚེ་གནོད་པ་སྐྱལ་ཅེས་མ་འགྲིག་པ་ཡི་ལས་ཤིག་བཅོས་ན་འོ་དེ་ཀ་ན་ང་དང་ཧྲོ་ཡོང་ང་ནོག། འོ་ད་ཧྲོ་ཡོང་ཅེས་ལ་ཡང་མེན་ན་ང་དང་དུས་རྒྱུན་ན་ཨེ་ནི་ཕྱག་དཔེ་ངོ་ནས་ན་ཨེ་ནི་ཁོང་ཁྲོའི་རྒྱུ་ཁྱེར་ཏེ་ན་མནར་སེམས་པའི་དངོས་པོ་དགུ་གསུངས་ཏེ་འདུག་ག་ལེ། འོ་ད་ཧྲོ་ཡོང་ཅེས་སི་གཞི་རྟེན་པོ་ག་ནས་ཆད་ཀྱག་ཟེར་ན་བདག་ལ་ཧ་ལེ། སུ་ཞིག་ང་སྔན་མ་ཁོས་ང་ཨིན་བ་གནོད་པ་ཨི་ཟུག་ཞིག་སྐྱལ་བསམ་སྟེ་ཡོད་ན་ཧྲོ་ཡོང་ཅེས་སི་རྒྱུ་ཞིག་ཨིན་ནོག། ཡང་མེན་ན་དག་ས་ཧྲོ་ཁོས་ང་ཨི་ཟུག་གནོད་པ་མང་པོ་སྐྱལ་འདུག། ང་ཨི་ཙམ་གནོད་འཚེ་བཅོ་རུག་བསམ་སྟེ་བསམ་བློ་ཡོད་ན་ཡང་ཧྲོ་ཡོང་ཅེས་སི་རྒྱུ་ཞིག་ཨིན་ནོག། ཡང་མེན་ན་དག་ས་ང་རང་མ་བཅོས་དག་སའང་མ་བཅོས། མ་འོངས་པ་ན་ཁོ་ཨི་ཟུག་བཅོ་ཅེས་སི་འཆར་གཞི་ཡོད་ཐིག་འདུག། མ་འོངས་པ་ན་ཁོ་བཅོ་ཅེས་ཨིན་ཐིག་འདུག་བསམ་པོ་ཅིག་དེ་ཀ་ན་ང་དང་ཡང་ཧྲོ་ཡོང་ཀྱག། འོ་བདག་ལ་འོ་དེ་ནས་གནོད་པ་བྱས་སམ། བྱེད་པ་བྱེད་དམ་བྱེད་པར་འགྱུར་རམ་ཟེར་མཁན་པོ་འོ་དེ་གསུམ་གྱི་དབང་གིས་ང་དང་ཧྲོ་ཅིག་ཡོང་ཀྱག། ད་ཡང་ཧྲོ་རིགས་ཤིག་དེ་ཟུག་ཡང་ཡོང་ང་མེད་ཀྱག། ང་ཅང་མ་བཅོ་ན་ཡང་ངའི་ཕ་མ་ཡང་མེན་ན་ངའི་སྤུན་ཟླ་ཡང་མེན་ན་ངའི་ཕྲུ་གུ་ཧ་ལེ་རང་གི་གཉེན་ཉེ་དྲུང་ཚ་སུ་ཞིག་ལ་འོ་གནོད་པ་ང་ཞའི་ཨ་མ་ལ་ཁོའི་རྡུང་རྟོག་པ་ཟེར་མཁན་ཙོགས་རེད། ང་ཞའི་ཕྲུ་གུ་ལ་ཁོའི་རྡུང་རྟོག་པ་ཟེར། སྔར་ཨིན་བ་གནོད་པ་ཨི་ཟུག་ཞིག་བཅོ་རྟོག་པ་ཟེར་ཏེ་འོ་དེ་ཀ་ན་ང་དང་སེམས་ཡང་ཧྲོ་ཡོང་ཅེས་སི་རྒྱུ་ཅིག་ཆད་ཀྱག། ཡང་མེན་ན་སྔར་མ་བཅོས་ན་ཡང་དག་ས་འོ་ཟུག་བཅོས་ན་ཡང་འོ་དེ་ཀ་ན་ང་དང་ཧྲོ་ཡོང་ཅེས་སི་རྒྱུ་ཅིག་ཆད་ཀྱག། སྔར་རང་མ་བཅོས་དག་སའང་མ་བཅོས་ན་ཡང་མ་འོངས་པ་ན་ཁོ་ཨི་ཟུག་བཅོ་ཅེས་སི་འཆར་གཞི་ཡོད་ཐིག་འདུག། ཨི་ཟུག་བཅོ་ཅེས་སི་བསམ་བློ་ཡོད་འདུག། ང་མི་ཟེར་སྤེ་ར་ཁྱོང་ན་ཁོ་ང་ཧ་གོ་རག་ཟེར་རན་པ་ཅིག་ཡང་འོ་ཟུག་ཡོང་ངན་པོ་ཅིག་ཡང་དེ་ཀ་ན་ཁོང་ཁྲོ་ཟ་ཅེས་སི་ང་དང་ཧྲོ་ཡོང་ཅེས་སི་རྒྱུ་ཅིག་ཨིན་ནོག་ཧ་ལེ། ད་དེ་ན་ཙོགས་ལ་བདག་གམ་ད་བདག་གི་ད་བདག་གཉེན་ལམ་གཉེན་ཉེ་དུ་ལ་འོ་གནོད་པ་བྱས་སམ་བྱེད་པ་བྱེད་དམ་བྱེད་པར་འགྱུར་རམ་ཟེར་འོ་དེ་གི་ཧྲོ་དྲུག་སོང་ང་ལེ། ད་དེ་ན་ཙོགས་ལ་ཡང་དེ་གཉིས་ཅང་མེད་ན་ཡང་ད་རུང་ཅི་ཡང་ཅི་ག་རེ་ང་དང་མ་མཐུན་མཁན་ཡང་མེན་ན་ང་དང་འཆམས་པོ་མེད་མཁན་ང་དང་མ་འགྲིག་མཁན་སེམས་ལ་རྩ་བ་ཉིད་ནས་མ་དགའ་མཁན་ནི་མི་རེ་ང་དང་ཨིན་བ་ད་ང་དང་དགྲ་ཟེར་ཆ་མེན་ན། འོ་དགྲ་རེ་ཡོད་ན་འོ་ད་ཡང་ཁོས་དེ་ནས་ཕན་ཐོགས་བཅོས་རྟོག་པ་བསམ་སྟེ་ཡོད་ན། ཁོ་ན་ང་འགྲིག་ག་མེད་ཨིན་ན་ཁོ་རྩོག་པོ་འདུག་ག་ལེ། ག་ཟེར་ན་ཁོས་ང་མ་མཐུན་མཁན་ནི་མི་ཡ་མིང་ནས་ང་ཨང་མེད་བཅོས་ཏེ་ང་མ་མཐུན་མཁན་ནི་མི་ཡ་ཁོ་ཙམ་ཞིག་རྒྱལ་ལ་བཅུག། འོ་ང་གི་ན་ནིང་རྒྱལ་ལ་བཅོས་ཏོག་བསམ་མཁན་དེ་མིང་ནས་ང་ནང་མ་འགྲིག་ག་སོང་པ་སང་ན་འོ་ངས་དོན་དག་ག་བཅོས་ཏེ་ཆ་འདུག་བསམ་སྟེ་ཡང་དེ་ཀ་ན་ང་དང་ཧྲོ་ཅིག་ཡོང་ང་ཀྱག། བདག་གི་དགྲ་བོ་ལ་སྔར་ཕན་བཏགས་པར་འགྱུར། འོ་ད་སྔར་ཕན་མ་བཏགས་ན་ཡང་དག་ས་ཕན་ཐོགས་འདུག་བསམ་མཁན་ནི་བསམ་བློ་ཞིག་ཡོད་ན་ཡང་འོ་ཡང་དེ་ཀ་ན་ཡང་ང་དང་ཧྲོ་ཅིག་ཡོང་ང་ཀྱག། ང་རང་ཕན་མ་ཐོགས་དག་སའང་ཕན་མ་ཐོགས་མ་འོངས་པ་ན་ཁོའི་ཕན་ཐོགས་ཅེས་ཡིན་ཅེས་འདུག་བསམ་མཁན་ཅིག་ཡོད་ན་ཡང་འོ་དེ་ཀ་ན་ཧྲོ་ཡོང་བ་ཀྱག། བདག་གི་དགྲ་བོ་ལ་ཕན་བཏགས་སམ་བཏགས་པར་ཧ་ལེ་དག་ས་ཕན་བཏགས་ཟེར་ནའང་འདྲ་མ་འོངས་པ་ན་ཕན་བཏགས་པར་འགྱུར་རེད་ནའང་འདྲ། འོ་དེ་ཀ་ན་སོང་པ་སང་ན་འོ་དེ་ལ་ང་ཏང་ཅི་ཟེར་ནོག། འོ་ཁོང་ཁྲོའི་རྒྱུ་ཨེ་ནི་ཀུན་ནས་མནར་སེམས་པའི་དངོས་པོ་དགུ་ཟེར་ནོག། འོ་དེ་དགུ་པོ་རྒྱུ་མཚན་ཅིག་བྱས་ཏེ་ང་ཏང་ཧྲོ་ཡོང་བ་ཀྱག། འོ་ད་རང་ངམ་རང་གི་གཉེན་ནམ་རང་གི་དགྲ་བོ་ལ་འོ་ད་རང་དང་རང་གི་གཉེན་ལ་ཕན་འདོགས་སམ་འདོགས་པར་བྱེད་དམ་འདོགས་པར་འགྱུར་བའམ། འོ་དེ་གསུམ་གསུམ་གསུམ་ཡོང་ན་དྲུག་སོང་ང་ལེ། སོང་པ་སང་ན་ད་ང་ཏང་འོ་དེ་ཚང་མ་ལ་འོ་ད་དེ་དག་ཐམས་ཅད་ཧ་ལེ་ཉོན་མོངས་པའི་དབང་གིས་ཁོས་མ་ཤེས་པའི་དབང་གིས་བཅོས་ཏེ་ནོག་བསམ་མཁན་པོ་ཡོང་ངན་པོ་ཅིག་ཨེ་ནི་ང་ཏང་ཅི་ཡོང་ངད་ཀྱག་ཟེར་ན་ད་དེ་ནི་ཨ་འོངས་པ་ལ་སྙིང་རྗེ་སྐྱེ་ཉན་ཅེས་སི་གོ་སྐབས་ཡོད་ཀྱག། འོ་ད་ནམ་སང་སུ་དང་སུ་ཞིག་ཡིན་ན་ང་ཏང་ཨ་འོ་ཁོ་ཁོང་ཁྲོ་མི་ཡོང་ཅེས་ཧྲོ་མི་ཡོང་ཅེས་ལ། འོ་ཁོས་ང་ཏང་ཅི་ཞིག་བཅོས་ཏོ་འོ་དེ་ལ་རྒྱུ་མཚན་བསམ་བློ་བཏང་སྟེ་བརྟག་དཔྱད་བཅོ་ཨན་པོ་ཅིག་ཨེ་ནི་དེ་ཀ་ན་ང་ཏང་ཧྲོ་བཀག་ཉན་ཅེས་སི་གོ་སྐབས་ཡོད་ཀྱག། ཨེ་ནི་དེའི་དབང་གིས་ཡང་གཉིས་པ་ཁེ་ཏེ་ན་ཁོས་མ་ཤེས་པར་རྨོངས་པའི་དབང་གིས་ག་ཁེ་ཏེ་ན་སྨྱོན་པ་ང་ཏང་ཧྲོ་མ་ཡོང་ཀ་ན་ཙོགས་ལ། ཧ་ལ་སྨྱོན་པ་ཞིག་ང་ཏང་ཨིན་བ་བཅོས་ན་ཁོ་སྡིག་པ་རིག་མ་ཤེས་པའི་དབང་གིས་ཨེ་ནི་ཁོ་རང་སེམས་མ་འཛིན་པའི་དབང་གིས་སེམས་སྨྱོས་པའི་དབང་གིས་ང་ཨི་ཙམ་བཅོས་ཏེ་ནོག་ཁོ་རང་སྡིག་པ་རིག་སྙིང་རྗེ་ཧ་ལ་མ་ཤེས་ས་ནོག་བསམ་མཁན་པོ་ཡོང་བ་ན་འོ་ད་དེ་ན་ཙོགས་ལ་ཡང་མི་སུ་དང་སུ་ཞིག་ང་ཏང་ཨིན་བ་གནོད་པ་སྐྱེལ་མཁན་ཅི་དང་ཨི་ཟུག་ཡོང་བ་ན་འོ་ད་ཁོ་རང་ཉོན་མོངས་པའི་གཞན་དབང་དུ་སོང་སྟེ་མ་ཤེས་པའམ་རྨོངས་པའི་དབང་གིས་ང་ཨི་ཟུག་བཅོས་ཏེ་ནོག་ཟེར་པོ་ཅིག་ང་ཏང་ཧྲོ་ཡོང་ཅེས་པོ་ད་ཉུང་ཙེ་ཆ་ཅེས་སི་གོ་སྐབས་ཡོད་ཀྱག་ཧ་ལེ། ཡིན་ནའང་ད་དག་ས་རང་ང་ཏང་མི་ཞིག་གིས་ཨིན་བ་གནོད་པ་ཅིག་སྐྱེལ་བཏང་པོ་ཅིག་ཡང་ང་ཏང་དག་ས་རང་བཀག་ཉན་འདུག་བ་མིན་ནོག། གལ་ཏེ་ཧྲོ་ཡོང་ཅེས་པོ་བཀག་མ་ཉན་ན་ཡང་ཧྲོ་ཡོང་བ་ན་ཡང་། ཨེ་ནི་ཧྲོ་ཡོངས་ཏེ་སྟིང་པོ་ན་ད་རུང་ཨང་བ་ང་ཏང་ཧྲོ་ཡོང་ངན་པོ་ཅིག་བདེ་མོ་འདུག་ག་མེད་ནོག་པ། ཨང་བ་གནོད་པ་སྐྱེལ་ང་སྐྱེལ་ལན་ལོག་ག་ཆ་ནོག་པ། འོ་དོ་མ་ཆ་བཀག་ཉན་ཅེས་སི་འདུག་ཅེས་པོ་མ་དྲག་པོ་ཡིན་གསུང་ང་ནོག། ཧྲོ་ཡོངས་ཀྱག། ཧྲོ་ཡོང་ན་ཨང་བ་ཡང་གནོད་ལན་མ་སྐྱེལ་ལ་འདུག་ཉན་ན་འོ་དོ་ང་ཏང་བཟོད་པ་ཟེར་ནོག་པ། ད་ཧ་ལ་ཧྲོ་ཡོངས་ཏེ་སྟིང་ན་ཡང་འོ་ཨང་བ་ནི་གནོད་ལན་མ་སྐྱེལ་ལ་འདུག་ཉན་ཅེས་པོ་འོ་དེ་ཀ་ན་ད་ང་ཏང་བསམ་བློ་བཏང་ཅེས་མང་པོ་ཡོད་དེ་ནོག། ག་ཁེ་ཏེ་ན་ཁོས་ང་ཏང་ཨིན་བ་རྩོག་པོ་ཞིག་ཅི་ཞིག་བཅོས་ཏེ་ན་དཔེར་ན་དག་ས་འདི་ན་ང་ཧ་ལས་བདག་ལ་ཉེས་པ་ཅུང་ཟད་མེད་བཞིན་དུ། གང་དག་བདག་གི་མགོ་བོ་གཅོད་བྱེད་ན། སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། བདག་ལ་ལེན་པ་རྒྱལ་སྲས་ལག་ལེན་ཡིན་གསུངས་པ་སོ། ཁོ་ལ་སྙིང་རྗེ་སྐྱེས་ཏེ་ཨིན་ན་ཟུག་གི་དེ་ནས་མདང་གསུང་མཁན་ནང་ཙོགས་ལ་ཨེ་ནི་ག་འབེན་མེད་ན་མདའ་ཕོག་ཅེས་ཡོད་མེད་ཀྱག་ལེ། གལ་ཏེ་ཁོས་ང་ཏང་ཨིན་བ་གནོད་པ་སྐྱེལ་ཅེས་སི་རྒྱུ་ཅིག་ང་ཏང་སང་བཅོས་ཏེ་ཡོད་ཀྱག། འོ་ད་དག་ས་འདི་ན་ད་བདག་ལ་ཉེས་པ་ཅུང་ཟད་མེད་བཞིན་དུ་ཟེར་པས་ང་ཏང་ཁོ་ཅི་དང་ཨང་བ་གནོད་པ་ཅི་དང་ཅང་མ་སྐྱེལ་ལ་གནོད་འཚེ་ཅི་དང་ཅང་མ་བཅོ་ཨི་ཟུག་བཅོ་མཁན་ཡོད་ནའང་ཟེར་དོ། ད་ཨིན་ནའང་ང་ཏང་དུས་རྒྱུན་ན་ང་ཏང་ཧྲོ་ཡོང་ཧྲོ་ཧྲུག་མཁན་ང་ཏང་ཨིན་བ་གནོད་པ་བཅོ་མཁན་ཅི་ཞིག་མང་པོ་ཅིག་ཡོད་ན་དེ་ན་དེ་ཕེད་པོ་ང་ཏང་བཅོས་ཏེ་ཡོད་ཀྱག། ག་ཟུག་གི་བཅོས་ཏེ་ཡོད་ཀྱག་ཟེར་ན་ང་ཏང་འདུག་མ་ཚུགས་ས་སྤེ་ར་མི་འདྲ་མི་འདྲ་རེ་ཟེར་རེ་ཏེ་ང་ཏང་འདུག་མ་ཚུགས་ས་ཡང་ལས་མི་འདྲ་མི་འདྲ་རེ་བཅོས་ཏེ་ཡོད་ཀྱག། ང་ཏང་འདུག་མ་ཚུགས་ས་བསམ་བློའི་ནང་བསམ་བློ་ངན་པ་མི་འདྲ་གུན་འདྲ་རེ་འཁོར་རེ་ཅིག་ཨེ་ནི་དེ་ནང་མཐུན་པའི་ཡང་སྤེ་ར་རེ་ཅི་དང་རེ་ཟེར་རེ་འདུག་པ་སང་ན་ང་ཏང་ལུས་ངག་ཡིད་གསུམ་པོ་བཀོལ་ལུགས་བཀོལ་སྟངས་པོ་མ་འགྲིག་པའི་དབང་གིས་སང་འོ་ཨ་ངོས་པོ་ཨིན་བ་གནོད་པ་ཨ་ངོས་སི་མིས་ང་ཏང་མ་མཐུན་མཁན་དགྲ་བོ་ཞིག་ཡིན་ན་ཅི་ཞིག་ཡིན་ན་ཡང་འོ་ཁོས་ང་ཏང་ཨིན་བ་གནོད་འཚེ་བཅོ་ཅེས་སི་རྒྱུ་ཅིག་ང་ཏང་རང་ན་རང་བསགས་ཏེ་ཡོད་ཀྱག། ང་ཏང་རང་ན་རང་ཡང་བཅོས་ཏེ་ཡོད་ཀྱག། འོ་དཔེར་ན་ང་ཏང་ད་ལ་དྭགས་སུ་ལ་ཡིན་ན་ས་ཞིང་རྡོ་སྐྱ་དེ་ར་འདི་ཟུག་ཟེར་ར་ཙོགས་ལ་ང་ཏང་འཛིང་མོ་བཏང་སྟེ་བཏང་སྟེ་ཡིན་ནི་བན་ཆེ་གཅིག་ནང་གཅིག་འཛིང་མོ་བཏང་སྟེ་གཅིག་ནང་གཅིག་རྡུང་རེས་བཏང་ཆ་སང་ཚུགས་ཐུག་པ་ཐུག་འདུག་ག་ལེ། ཡིན་པ་སང་ན་གོ་མ་ང་ཏང་རང་འདུག་མ་ཚུགས་ས་དེ་ས་ཞིང་རྡོ་སྐྱ་དེ་ངུ་ནི་སྐོར་ལ་ཨེ་ནི་ཨང་བ་གཅིག་མི་ཧྲུལ་ཨིན་བ་མི་ཧྲུལ་ཨ་ན་སྤེ་རེག་ཟེར་དོ་ན་སྤེ་རེག་ཟེར་འདུག་པ་སང་ན་འོ་དེ་རྒྱུ་རྐྱེན་ཚང་མ་ང་ཏང་བསགས་ཏེ་ཡོད་ཀྱག་ཡོད་ཅེས། འོ་ད་གཅིག་ན་དེ་ཡོད་ནོག། དེ་ན་ཡང་གཉིས་ན་ཡང་བསམ་བློ་བཏང་ཡན་པོ་ཅིག་དག་ས་འདི་ཀ་ན་སྙིང་རྗེའི་དབང་གིས་ཟེར་ཡན་པོ་ཅིག་དག་ས་མི་སུ་དང་སུ་ཞིག་ང་ཏང་ཨིན་བ་ལག་པ་བཅད་དེ་ན་མགོ་བཅད་དེ་ན་རྐང་ལག་བཅད་དེ་ན་འོ་ད་དེ་ནི་ཨིན་བ་གྲི་བཙུགས་ཡོད་ན་ཡང་ཅི་གནོད་པ་བེར་ཀ་བཏང་ཡོད་ན་ཅི་ཞིག་བཅོས་ན་ཡང་འོ་ད་དེ་ཚང་མ་ཁེ་ཏེ་ན་དེ་ཨིན་བ་ཁོ་ང་ཏང་སྔར་གྱི་ལས་ཤིག་བསགས་ཏེ་མེད་ན་ཁོ་ང་ཏང་ཨིན་བ་རྡུང་ཉན་ན་མེད་ནོག་ག་ལེ། ཁོ་ང་ཏང་ཨིན་བ་གནོད་པ་སྐྱེལ་ཉན་ཆ་ཡོད་མེད་ཀྱག། སོང་པ་སང་ན་འོ་དེ་ཁེ་ཏེ་ན་ཅི་ནོག་ཟེར་ན་འོ་ང་ཏང་དེ་ལས་པོའང་ང་ཏང་བསགས་ཏེ་ཡོད་པ་སང་ན་སྔར་གྱི་ང་རང་ལས་ཀྱི་རྣམ་སྨིན་གྱི་འབྲས་བུ་ཞིག་ང་རང་སྨིན་ཏེ་ནོག་ཧ་ལ་བསམ་སྟེ་བསམ་བློ་བཏང་ན་ཡང་དེ་ཀ་ན་ཡང་ཧྲོ་ཡོང་ཆས་པ་ཉུང་ཙེ་ཆེད་ཀྱག། ཨང་བ་གནོད་ལན་བཅོ་ཆས་པ་ཡང་ཉུང་ཙེ་ཆེད་ཀྱག། སོང་པ་སང་ན་ང་རང་ལས་ཀྱི་རྣམ་སྨིན་གྱི་འབྲས་བུ་ང་རང་སྨིན་ཏེ་ཡོངས་ཏེ་ནོག་བསམ་སྟེ། དཔེར་ན་ཁོས་ཨིན་བ་ང་ཏང་རྡུང་ངེད་ཀྱག། ང་ཏང་ཅི་དང་བཅོས་ན་ཁོས་ང་ཏང་ཁེ་ཏེ་ན་ དེ་རྡུང་ཅེས་སི་རྒྱུ་ཅིག་ཡང་ང་ཏང་ཁུར་ཏེ་ཡོད་དེ་ནོག། ག་ཁེ་ཏེ་ན་ང་ཏང་དག་ས་ཉོན་མོངས་པའི་དབང་གིས་ལས་བསགས་པའི་དབང་གིས་འཁོར་བའི་ནང་སྐྱེས་ཏེ་ཟག་བཅས་ཉེར་ལེན་གྱི་ཕུང་པོ་ཞིག་ཁུར་ཏེ་ཡོད་པ་སང་ན་དེ་ཟག་བཅས་ཉེར་ལེན་གྱི་ཕུང་པོ་ཁུར་ཏེ་ཡོད་མཁན་པོ་སང་བཞག་སྟེ་ཁོས་ང་ཏང་ཨིན་བ་གནོད་པ་སྐྱེལ་ཉན་ཏེ་ནོག་ལེ། གལ་ཏེ་དོ་མེད་པས་ན་ཁོས་ཨིན་བ་གནོད་པ་སྐྱེལ་ཉིན་འགྲོ་ན་ཡང་ཙམ་ཞིག་བསམ་བློ་ངན་པ་ནང་ཇུས་ངན་པ་བཏིངས་ཏེ་ཨིན་བ་བཅོས་ན་ང་ཏང་ཟག་བཅས་ཉེར་ལེན་གྱི་ཕུང་པོ་མེད་ན་ཨེ་ནི་ཁོས་ཨིན་བ་གནོད་པ་སྐྱེལ་ཉན་ཅེས་ཡོད་མེད་ཀྱག་ལེ། སོང་པ་སང་ན་དཔེར་ན་ང་ཏང་མི་ཡ་ང་ཏང་ད་བེར་ཀ་བཏང་ན་གྲི་བཙུགས་ན་ཅི་གཏོང་བཅོས་ན་ང་ཏང་ཚོར་བ་ཡོད་དེ་སྡུག་བསྔལ་ཡོང་ང་ནོག་ལེ། འོ་ཤིང་སྡོང་པོ་ནང་དེ་ཚང་མ་ལ་བྲག་ནང་རི་ནང་ཚང་མ་ལ་ཅང་བཅོས་ན་ཅང་བཅོས་པ་སང་རི་ཁོ་རང་ངོ་ན་དེ་རྒྱུ་རྐྱེན་པོ་ཚང་སྟེ་མེད་ཀྱག་ལེ། ང་ཏང་རང་ངོ་ན་དེ་ཟག་བཅས་ཉེར་ལེན་གྱི་ཕུང་པོ་ཁུར་ཏེ་ཡོད་པ་སང་ན་དེ་རྒྱུ་རྐྱེན་པོ་ང་ཏང་ཁོས་ཨིན་བ་གནོད་པ་སྐྱེལ་ན་གནོད་པ་སྐྱེལ་ཉན་ཅེས་སི་རྒྱུ་རྐྱེན་པོ་ཁེ་ཏེ་ང་ཏང་ཁུར་ཏེ་ཡོད་དེ་ནོག། འོ་དོ་ཅི་ནོག་ཟེར་ན་ང་ཏང་ཟག་བཅས་ཉེར་ལེན་གྱི་ཕུང་པོ་རགས་པ་ཡིས་བསླངས་ཏེ་ཡོད་པ་སང་ན་འོ་དེ་དབང་གིས་སང་། སོང་པ་སང་ན་མདོར་བསྡུ་ན་མི་སུ་དང་སུ་ཞིག་གིས་ཨ་ངོས་པོ་ན་ཨིན་བ་ང་ཏང་གནོད་འཚེའམ་གནོད་པ་ཅི་ཞིག་སྐྱེལ་ལེ་ན་དེ་རྒྱུ་རྐྱེན་མང་པོ་ཅིག་ང་ཏང་བསགས་ཏེ་ཡོད་པ་སང་ན་ཁོའི་གཅིག་པའི་ལས་འགུལ་གཅིག་པོ་མ་ནོག། དེ་རྒྱུ་རྐྱེན་མང་པོ་ཅིག་ང་རང་ང་སང་བསགས་ཏེ་འདུག། ཡིན་ན་ཡང་དག་ས་ཁོའི་ཨིན་བ་གནོད་པ་སྐྱེལ་མཁན་པོ་བཞག་སྟེ་ཨེ་ནི་ཁོ་ལས་ངན་སྡིག་སྒྲིབ་མང་པོ་ཞིག་བསགས་ཅེས་ནོག། སོང་པ་སང་ན་སྡིག་པ་རེ་སྙིང་རྗེ་ཁོ་ངའི་སྐྱེ་བ་སྔན་མ་ན་ཨ་མ་བཅོས་ཚར་མཁན་ཡིན་ནོག། ཁོ་ངའི་སྐྱེ་བ་སྔན་མ་ན་ཕ་མིང་བུ་སྲིང་བཅོས་ཚར་མཁན་ཡིན་ནོག། ད་ཁོ་རང་ཧ་ལས་ག་དཔེར་ན་ང་ཏང་ཡིན། ཨེ་ནི་ད་ང་ཏང་བསམ་བློ་བཏང་བདེ་མོ་ཞིག་བསམ་བློ་བཏང་ཤེས་ན། དཔེར་ན་ང་ཏང་ཕ་མ་གཅིག་གི་སྤུན་ཟླ་ཕ་མིང་བུ་སྲིང་གཅིག་ཧ་ལས་ག་ཨ་ཅོ་ལེ་སེམས་པ་ཐང་ཐང་ཡོད། ཨ་ཅོ་ལེ་ཁྲིག་ཁོ་རང་ཡོད་ན་ཡང་ཁོའི་སྲིང་མོ་ཆུང་ང་རིག་པོ་ཁེ་ཏེ་ན་ཙ་པིག་སེམས་པ་མ་འཛིན་མཁན་ཅིག་ཡང་མེད་ན་ཙ་པིག་ཨ་ཟུག་ཡོད་ན། འོ་ད་བར་བར་ལ་ཁོས་ཨིན་བ་རྡུང་ཡོད་ཀྱག། ཨིན་བ་བེར་ཀ་ཅི་གཏོང་བཏང་ཡོད་པོ་ཅིག། དེ་ནས་ཨ་ཅོ་ལེ་ཁོང་གི་ད་འོ་དེ་བསམ་བློའི་ནང་ཅི་ཡོད་ཀྱག་ཟེར་ན་ད་ཕྱོགས་གཅིག་ན་ཁོ་སེམས་པ་མ་འཛིན་པའི་དབང་གིས། ཡིན་ན་ཡང་ད་ཡང་ཕྱོགས་གཅིག་ན་རང་གི་དེ་ནས་ཕ་མིང་བུ་སྲིང་སོང་པ་སང་ན་འོ་ད་ཨིན་བ་ཨི་ཟུག་བཙོག་པོ་རེ་བཅོས་ན་ཡང་ཚིག་ངན་པ་རེ་ཟེར་ན་ཡང་བཙོག་པོ་རེ་བཅོས་ན་ཡང་འོ་ད་དེ་ལ་ང་ཏང་དེ་ནས་ཨང་བ་ཁོང་ཁྲོ་སྐྱེ་ཅེས། ཨང་བ་གནོད་ལན་བཅོ་ཅེས། ད་རུང་གནོད་ལན་བཅོ་ཅེས་ཨ་ཟེ་ག་བོར་ཏེ་ཨང་བ་ཁོ་ད་རུང་རྒྱལ་ལ་བཅོ་ཅེས་ཡ་ཤ་བཅོ་ཅེས་ཡོང་འདུག་ག་ལེ། འོ་དོ་ཅི་ཡོད་དེ་ནོག་ཟེར་ན་རང་ཁོ་ལ་ང་ཏང་ཁོ་ལ་བརྩེ་བ་ཡོད་པ་སང་ན། ཁོ་རང་མའི་ཕ་མིང་བུ་སྲིང་ཞིག་ཡིན་པ་སང་ན་ཁོ་ལ་བརྩེ་བ་ཡོད་པའི་དབང་གིས་ཨང་བ་གནོད་ལན་ཅི་གཏོང་མ་སྐྱེལ་ལ་ཁོ་རྡུང་ཅེས་ཅི་གཏོང་མ་བཏང་སྤེ་ར་འཇམ་པོ་ཟེར་ཏེ་ཨེ་ནི་ཁོ་བསླུས་ཏེ་ཨེ་ནི་ཁོ་ཐབས་ལམ་ཅིག་བསྟན་ཏེ་ཨེ་ནི་ཁོས་ད་རུང་ཨིན་བ་དེ་མི་བཅོ་ཅེས་པོ་ང་ཏང་ཨིན་བ་གནོད་འཚེ་མི་སྐྱེལ་ཅེས་པོ་བཀག་འདུག་མ་གཏོགས་ཨེ་ནི་ཁོ་དག་ས་རང་ང་ཏང་སང་ཨང་བ་བེར་ཀ་ཁུར་ཏེ་ང་ཏང་སང་ཨང་བ་གྲི་ཁུར་ཏེ་ང་ཏང་སང་ཨང་བ་དེ་ནི་ཁོ་ངར་ནང་ཤུགས་ནང་མཉམ་པོ་བཅོ་བ་མིན་བ་ལེ། ཐབས་ལམ་བཟང་པོ་ཞིག་བསྟན་ཏེ་ཨེ་ནི་ཁོས་ཨིན་བ་གནོད་པ་སྐྱེལ་ཅེས་པོ་མེད་མཁན་བཅོ་ཉན་འདུག་བ་ལེ། འོ་དོ་ཅི་ནོག་ཟེར་ན་ཁོ་ཕ་མིང་བུ་སྲིང་ཁོ་ཨང་བ་གཅིག་ནང་གཅིག་གི་ནང་བརྩེ་བ་ཡོད་པ་སང་ན་འོ་དེ་བརྩེ་བའི་དབང་གིས་ཨེ་ནི་ད་གནོད་པའི་བསམ་བློ་མེད་པ་ཕན་པའི་བསམ་བློས་ཨེ་ནི་ཁོས་ཨིན་བ་གནོད་པ་སྐྱེལ་མཁན་པོ་ག་ཟུག་གི་ཨེ་ནི་ག་མེད་མཁན་བཅོ་ཉན་ཅིག་ཐབས་ལམ་འོ་ཟུག་ཞིག་བསྟན་ཏེ་ཨེ་ནི་ཁོ་ང་ཏང་འོ་ཟུག་གི་ཅི་ཤོག་ད་ཧ་ལེ་ཨང་བ་དེ་ནི་ཁོའི་ཐབས་གནོད་པ་ཨིན་བ་བཀག་ཉན་འདུག་བ་ལེ། འོ་སོང་པ་སང་ན་ད་དོན་དག་པོ་ག་རུ་ཐུག་འདུག་ཟེར་ན་འོ་ང་ཏང་ཨིན་ག་མི་ཞིག་སུ་དང་སུ་ཞིག་ཨིན་བ་གནོད་པ་སྐྱེལ་མཁན་ཡོད་པ་སང་ན་ཁོ་ལ་བྱམས་པ་མེད། ཁོ་ལ་སྙིང་རྗེ་མེད། འོ་ཡི་མེད་པ་སང་ན་ཨེ་ནི་དག་ས་ཁོའི་ཨིན་བ་ཅིག་ཉུང་ངུན་ཅིག་བཅོ་ཨན་པོ་ཅིག་དག་ས་རང་ང་ཏང་སེམས་པ་འབར། སེམས་པ་ཕྲག་དོག་ཞེ་སྡང་གི་འབར། ཨེ་ནི་དག་ས་རང་ང་ཏང་མཆོངས་བཏང་འདུག་བ་ལེ། འོ་སྤེ་ར་བཙོག་པོ་ཟེར་དགོས་ས་སྤེ་ར་བཙོག་པོ་ཟེར། ཁ་ངན་ཚིག་ངན་བཀོལ་དགོས་ས་ཁ་ངན་ཚིག་ངན་བཀོལ། འོ་ད་དེ་ན་ཙོགས་ལ་རྡུང་རྒྱབ་བཏང་དགོས་ས་རྡུང་རྒྱབ་བཏང་ཡང་ཅིག་སོང་པ་སང་ན་འོ་དེ་ཚང་མ་ཅི་ནོག་ཟེར་ན་ང་ཏང་མདང་ན་ཞུས་ས་ལེ་སྙིང་རྗེ་མེད་པའི་དབང་གིས། འོ་གཞན་ཕན་གྱི་བ་བྱམས་པ་མེད་པའི་དབང་གིས་ངས་དེ་ཡག་ང་ཏང་བཀའ་འགྱུར་རི་ནང་དེའོ་གསུངས་ཏེ་ཡོད་ཀྱག་ཞུ་མ་ཞུས་ས་འོ་དེ་ནོག་ད་ཅི་གསུངས་ཏེ་ཡོད་ཀྱག། ཆོས་གཅིག་ལག་མཐིལ་དུ་མཆིས་ན་ཆོས་ཐམས་ཅད་ལག་མཐིལ་དུ་མཆིས་པ་ལགས་སོ། དེ་ཅིའི་ཕྱིར་ཞེ་ན་འདི་ལྟར་ཏེ་སྙིང་རྗེ་ཆེན་པོའོ། འོ་ད་སྙིང་རྗེ་ཆེན་པོའམ་སྙིང་རྗེ་ཡོད་ན་འོ་ད་ཆོས་ཐམས་ཅད་ད་ལེ་ཆོས་ཀྱི་ཉམས་ལེན་ཚང་མ་བདེ་མོ་བཅོས་ཏེ་ཡོང་ཉན་ཡོད་ཀྱག། དཔེར་ན་མི་ཞིག་ཨིན་བ་གནོད་པ་སྐྱེལ་ཅི་ཡོད་ན་ཁོ་ཨང་བ་ང་ཏང་བྱམས་པ་དང་སྙིང་རྗེ་ཡོད་ན་ཨང་བ་གནོད་ལན་སྐྱེལ་ཅེས་ཨ་ཟེ་ག་བོར་ཏེ་ད་རུང་དེ་ག་ང་ཏང་ཕན་ཐོགས་བཅོ་ནོག་ལེ། ཨ་ལེ་ད་དེའི་སྐོར་ལ་ང་ཏང་ད་ཕྱག་དཔེ་སོ་སོ་ན་མ་མང་པོ་ཡོད་དེ་ནོག་ཧ་ལེ། དཔེར་ན་ག་དགེ་བཤེས་གླང་རི་ཐང་པས་རང་བཞིན་ངན་པའི་སེམས་ཅན་གྱི། སྡིག་སྡུག་དྲག་པོ་གནོད་མཐོང་ཚེ། རིན་ཆེན་གཏེར་དང་འཕྲད་པ་བཞིན། རྙེད་པར་དཀའ་བས་གཅེས་འཛིན་ཤོག་གསུངས་པ། འོ་མི་རང་བཞིན་གྱི་གཤིས་ཀ་ངན་པ་ཞིག་ཡོད་ན་དེས་ང་ཏང་ཨིན་བ་འོ་ད་གནོད་པ་དང་ཨི་ཟུག་ད་ག་གནོད་འཚེ་ཅི་དང་ཙམ་ཞིག་བཅོ་ན་ཡང་ ཧ་ལེ། སེམས་ཅན་གྱིས་འོ་སྡིག་སྡུག་ད་ཁོ་རང་ལས་ངན་པ་བསགས་སྡིག་པ་བསགས་འདུག། འོ་དེ་སྡུག་བསྔལ་སྡིག་པ་ནང་ལས་ངན་པ་བསགས་པའི་ཁོ་རང་སྐྱེ་བ་སྟིང་མ་ན་སྡུག་བསྔལ་མང་པོ་ཞིག་མྱོང་ཆ་ནོག། སོང་པ་སང་ན་ད་དེ་ལ་དེ་ནས་ང་ཏང་ཨང་བ་ཅི་ཟེར། འོ་ད་ཨི་ཟུག་གི་ང་ཏང་ཨིན་བ་གནོད་པ་སྐྱེལ་དཔེར་ན་རྒྱལ་སྲས་བྱང་ཆུབ་སེམས་དཔའ་ངོ་ལ་བཟོད་པ་ཡོང་བཟོད་པ་ཉམས་ལེན་ཅོ་ཅ་ལ་ཨིན་བ་མི་འོ་ཟུག་རེ་གནོད་འཚེ་ཅོ་མཁན་རེ་དགོས་ཟེར་པ་སང་འོ་དེ་ཀུན་མ་ཐོབ་པར་དཀའ་ངལ་ཡོད་ཀྱག་ལེ། ཅི་ཡ་ཟེར་ན་དེ་ག་ན་ཁོང་ཚོགས་བསོད་ནམས་མང་པོ་ཞིག་རྫོགས་ཆེད་ཀྱག་ད། ཅི་ཡ་ཟེར་ན་བཟོད་པ་སྒོམ་པ་སང་ན་དགེ་བ་སྟོབས་ཆེན་མོ་ཞིག་བསགས་ངན་ང་དུས་རྒྱུན་ན་ང་ཏང་ཞུས་ད་ལེ། བཟོད་པ་ལྟ་བུའི་དཀའ་ཐུབ་མེད། ཧ་ལེ་ཞེ་སྡང་ལྟ་བུའི་སྡིག་པ་མེད་ཟེར་ཏེ། འོ་ད་བཟོད་པའི་ཉམས་ལེན་པོ་ཁྱེད་ན་ཆོས་དཀའ་ཐུབ་བསྟེན་ཅ་ཟེར་ན་ཡོད་ནང་མེད་ནང་ཅིག། ཚོགས་བསགས་སྒྲིབ་སྦྱང་ཅོ་ཅ་ཟེར་ན་ཡོད་ནང་མེད་ནང་ཅིག་ཡིན་པ་སང་ན་འོ་ད་འོ་ཟུག་གི་ཨིན་བ་ཧྲོ་ཁོང་ཁྲོ་ལྷང་མཁན་རེ་གནོད་པ་སྐྱེལ་མཁན་རེ་ཡོད་ན་ཨེ་ནི་དེ་ག་ན་ང་ཏང་བཟོད་པའི་ཉམས་ལེན་ཡོང་ཅེས་ཡོད་ཀྱག་ལེ། དཔེར་ན་ང་ཏང་དུས་རྒྱུན་ན་དེ་གསུངས་འདུག་ག་ལེ། ཇོ་རྗེ་དཔལ་ལྡན་ཨ་ཏི་ཤས་ཨེ་ནི་ཁོང་རང་སློབ་མའི་གྲངས་ན་ཡང་ཅིག་ཧ་ལེ་ཀ་ན་མི་ན་ཇོ་རྗེ་ལ་མ་ན་ཅིག་ཨིན་བ་སྙད་ཀོ་ལེན་ཅིག་ཅི་དོང་རེ་ཟེར་རེན་ཅིག། འོ་དེ་ནི་མི་འདྲ་མི་འདྲ་ཅོ་འདུག་ག་ཅོ་པ་སང་ན་ཨེ་ནི་ཡང་ཁོང་གི་དགེ་ཕྲུག་གཞན་ཡང་ཅིག་མ་ན་ཇོ་རྗེ་ལ་ད་དུས་ད་ང་དེ་དེ་ན་དགེ་ཕྲུག་གི་གྲངས་ན་ཕིངས་བཏང་ན་རྒྱལ་ཁོ་ནམ་སང་ཡང་མེད་ན་ཇོ་རྗེ་ལ་ཁོ་གུས་པ་མི་འདུག། ཡང་མེད་ན་ནི་ཇོ་རྗེ་ཁོ་མ་ན་སྤེ་ར་མི་འདྲ་མི་འདྲ་རྐྱང་ཟེར་ཁ་གྲངས་ང་བཏང་བཏང་ང་ཟེར་འདུག་ག་ཅོ་འདུག་མ་ན་མི་འགྲིག་འདུག་ཟེར་བར་པ་ཅིག་ཨེ་ནི། བར་བར་ལ་ཉེ་རང་ལ་ནང་ལོག་འདུག་ཁོས། བར་བར་ལ་ཁོས་ཉེ་རང་ཁ་ང་ཚིག་ང་ནང་བཀོལ་འདུག་ཟེར་པོ་ཅིག། ཨེ་ནི་ཨི་དུས་ང་དེ་དགེ་ཕྲུག་གི་གྲངས་ན་ད་སློབ་མའི་གྲངས་ན་ཕིངས་བཏང་དགོས་སོག་ཟེར་པོ་ཅིག་ཇོ་རྗེས། འོ་ཁོ་ཕིངས་ཅེ་ན་ནི་ཁོ་མ་ཕིངས་ཧེ། ད་ཁོ་ནི་ངའི་པད་མ་ན་བཟོད་པ་ཡི་ཉམས་ལེན་ནི་གི་ཀ་ཡོང་ཅེས་སི་ཨེ་ནི་ཀ་ཟ་ཡུལ་པོ་ཁྱེད་དེ་ན་ཡོད་ནང་མེད་ནང་པོ་ཁོ་ཡིན་གསུངས་ཏེ་འདུག་ག་ལེ། འོ་ད་ཁོ་ཟིང་བ་ཅི་དོང་རེ་ཅིག་མི་འདྲ་མི་འདྲ་རེ་ཅོད་པ་སང་ན་ཨེ་ནི་ཇོ་རྗེས་ཨང་བ་བཟོད་པ་སྒོམ་པ་སང་ན་ཨེ་ནི་ཇོ་རྗེ་ཁོ་རང་གི་བཟོད་པའི་ཉམས་ལེན་པོ་བདེན་པ་ཚད་དང་ལྡན་པ་ཅིག་དང་སྤུས་དང་དག་པོ་ཅིག་ཡང་ཡང་དག་པ་ཅིག་ཡོང་ཡོད་ཀྱག་ལེ། ད་ཨིན་བ་ཚང་མ་ཨིན་བ་གུས་ཞབས་ཅོས་ཏེ་བདེ་མོ་ཅོ་མཁན་རྒྱལ་ལ་ཅོ་མཁན་རྐྱང་ཡིན་ན་ཨེ་ནི་ཇོ་རྗེ་ཨིན་ན་ཟུག་གི་ཆོས་ཉམས་ལེན་ད་བསམ་གྱིས་མི་ཁྱབ་པ་ཡོང་ཡོད་ཀྱག། ད་ཨིན་ན་བཟོད་པའི་ཉམས་ལེན་པོ་ཡོང་ཆ་ལ་དཀགས་པོ་སྐྱོད་ཡོད་ཀྱག་ལེ། འོ་སོང་པ་སང་ན་བཟོད་པའི་ཉམས་ལེན་ཡོང་ཆ་ལ་ཨིན་བ་ཧྲོ་ཁོང་ཁྲོ་ལྷང་མཁན་ཅིག་ཧྲུག་མཁན་ཅིག་དགོས་ཟེར་པ་སང་ན་འོ་དེ་ངུ་ན་སང་ང་ཏང་ད་བདེན་པའི་ང་ཏང་ཆོས་ཉམས་ལེན་ཅོ་མཁན་ཅིག་ཡོད་ན་དག་ས་འདི་ན་རྙེད་པར་དཀའ་བའི་ཐོབ་ཆ་ལ་དཀགས་པོ་ནོག་གསུངས་ཏེ་འདུག་ག་ལེ། གཅེས་འཛིན་ཤོག་ཟེར་ན་ཐོབ་ཆ་ལ་དཀགས་པོ་ནོག། འོ་དེ་ནི་གཅེས་པོ་ཅོས་ཏེ་བདེ་མོ་ཅོས་ཏེ་བོར་དགོས་ཏེ་ནོག་ཟེར་དོ། ཙམ་ཞིག་ཨིན་བ་གནོད་པ་སྐྱེལ་མཁན་ཡོད་ན་ཙམ་ཞིག་ཨིན་བ་འོ་གནོད་འཚེ་ཅོ་མཁན་ཡོད་ན་འོ་དེ་ཚང་མ་བདེ་མོ་ཅོས་ཏེ་སྐྱོངས་ཏེ་བོར་དགོས་ཏེ་ནོག་མོལ་ཏེ་འདུག་ག་ལེ། འོ་སོང་པ་སང་ན་ད་དེ་རིང་དེ་ཀ་ང་ཏང་དེ་ནས་ཚང་བོ་རིན། འོ་ད་དེ་རིང་རྩ་བའི་སྐོར་པོ་འོ་ཟུག་མདོར་བསྡུས་ཤིག་འོ་ཟུག་ཞིག་ཡིན་ནོག། དེ་ནས་ཚང་མ་ལ་ཐུགས་རྗེ་ཆེ།